ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተቅብለትና ምን እሊ እንዴ ትሌነ አክባር ለሰዓት ክንቀድም እግልክምኩ ከዲብ ዐባይ ርእሱ እግል ንትዓዴ። እት መዲነት ዐሰብ ገብእ ለአስመና መሕበር ጎማት ውርስ ዓዳት ተማ። ዲብ ሰልዓ ዶር ምጅተማዕ ዲብ ሕፍዘት ሐይዋናት ወዕጨይ እግል ልዕቤ ሊከት ቀደመት። ዲብ ድባርዋ ብቆት ነድባዕ ዲብ ድዋር ደረር አጅሬት። አልጀዛይር ወፈረንሳ ኢመፋሀማት ዲፕሎማስየት ክምሰል ሳደፈየን ተአመራ። ርኢስ ቻይና ዲብ ቬትናም ዝያረት ሽቅል ወደ ሀላ። ወእስፓንያ እብ መደረት ወሓይዝ ዲብ አዳም ወማል ደረር ክምሰል ጀሬት ተሐበራ። አርእስ አክባር ታብዐኩም፣ አዜ ዲብ ተፋሲሉ እግል ንትዓዴ። ዐቦት ዓዳትና በርሀት ዐቦትና እባ ትብል ስቅራት ምን ዮም 11 አብሪል ዲብ መዲነት ዐሰብ ለገብአ ወጠንያይ መሕበር ጎማት ውርስ ዓዳት ማለ 13 አብሪል ተማ። ተፋሲሉ ምን ሳልሕ እድሪስ ገማ ታብዑ። ዐቦት ዓዳትና በርሀት ሸምዓትና እባ ትብል ስቅራት ምን ዮም 11 አብሪል ዲብ መዲነት ዐሰብ ለገብአ ወጠንያይ መሕበር ጎማት ውርስ ዓዳት ማሌ 13 አብሪል ተማ። እተ መሕበር ጎማት ጽበጥ ናይ ገሮብ ወፍስር ዓዳት፣ እዳረት ውርስ ዓዳት፣ አግቡይ ድራሰት ወተውሲቅ ውርስ ዓዳት፣ ታሪክ ዘማቴ ወደማር ውርስ ዓዳት ኤረትርያ፣ ተርጀመት ወሸሬሕ ውርስ ዓዳት ረቂቅ፣ ጽበጥ በህል ዓዳት፣ መካሪት ወነዲቅ አብያት ዓዳት፣ ሕላይ ዓዳት ቀውምያትና፣ ዶር ሙጅተማዕ ዲብ ሕፍዘት ውርስ ዓዳት ወአሳሲ መፋሂም ዕልም ፈን ለከስስ 13 ክቱብ ትቀደመ ወተሀደገ እቱ። ክም ክፋል ናይ እሊ ወጠንያይ መሕበር ጎማት፣ ዲብ አማት ስኒን ለወዳ ሐዳረት ዓዳት ወምስሉ ለገይስ አሳር ወነባሪ ሕፍዝ እተ ለህለዩ ዲበ ምዴርየት ግብለት ደንካልያ ለህሌት ረሐይታ ዝያረት ገብአት። ሱልጣን ረሐይታ ዐብዱልቃድር ዳውድ፣ ታሪክ ወፍሒላ ሐዳረት ለከስስ ተውዲሕ ሀባ። ሱልጣን ዐብዱልቃድር ዲብ ሸርሑ፣ እተ ባካት ዝያድ ታያን ወብሕስ ለለሐዜ ክፋል ጅንስየት ኤረትርያ ላቱ፣ አሳር ወነባሪ ዓዳት ሰበት ህላ፣ አጅያል ለደርስ ምኑ ወለወርሱ እግል ልግባእ፣ እብ ዋጅብ እግል ልደረስ ወልትወሰቅ አትፋቀዳ። እተ መናሰበት፣ ሙፈወድ ዓዳት ወርያደት ሰፊር ዘመደ ተክሌ ወሱልጣን ረሐይታ ዐብዱልቃድር ዳውድ ሀድያት ባደለው። እብ በርናምጅ ዓዳት ዲብላ ገምላ፣ ሓክም አቅሊም ሰፊር መሐመድ ስዒድ መንታይ ወቃይድ ቅያደት ምፍጋር ጸሓይ ብርጋደር ጀነራል አብርሃም ዐንዶም ለሻረከው እተ ዓዳት ካቲማ፣ ሰፊር ዘመደ ተክሌ ዲብ አስመዐ ከሊመት፣ ለመሕበር ጎማት እብ ጅንስየቱ ናይ ሰልፍ ህማቱ ርኩብ ለህለ ተጃርብ ወአምር ዐቢ ከምቱ እንዴ ሐበረ፣ እዳረት አቅሊም ግብለት በሐር ቀያሕ ለቀደመቱ ዶር ሐመዳ። እት ምዴርየት ሰልዓ ርዝቅ ዕጨይ ወሐይዋናት ከደን እግል ልትሐፈዝ ገብእ ለሀለ ጅህድ እግል ልትዐወት ዶር መዓያ እግል ልዕቤ ወኪል በዐል ሰልጠት ዕጨይ ወሐይዋናት ከደን አሰይድ መሕሙድ ዕስማን አትፋቀዳ። እግል ኤሪና ዲብ ሀበየ ሐብሬ፣ አሰይድ መሕሙድ ዲብ ለትፈናተ ድዋራት ለምዴርየት እብ ዓመት ዲብ አግዳም ሕሊል ዐንሰበ ወዘረ ህዬ ፍንቲት ለዐለ ዕጨይ ዖበል ወዐዳይ ላተ ዕጨይ አስል እብ አስሐባብ ሴሰባን ሀለዮቱ ዲብ ብቆት ክሩይ ሰበት ሀላ፣ እሊ እግል ልትከረዕ መዓያ መሻረከቱ እግል ለዓቤ ትላካ። ለትፈናተ ጅንስ ሐይዋናት ክምሰል ከረ ዔው፣ አዱግ ከደን፣ ገታእ፣ አራባት ወአብዕድ እብ ብዝሔ ለልትርኤ ሐይዋናት ከደን ክምሰልቱ እንዴ ሐበረ አሰይድ መሕሙድ፣ ምስል ሕዳን ዕጨይ እግል ኢልስረት ምስዳር እግል ትትነሰእ ትፋና። እት ደንጎበ ህዬ መጥመጦርላ እግል ሕፍዘት ዕጨይ ወሐይዋናት ከደን ገብእ ለሀለ ጅህድ እግል ሐረስቶት ሴሰባን መደረት እንዴ ኢለአጀሪ ምስዳር እግል ልንስኦ ዲቡ አትፋቀዳ። እት 14 እዳረት ደዋይሕ ምዴርየት አፍዐበት፣ ምን 14 አስክ 11 አብሪል፣ ሕርያን መስኡሊን እዳራት ደዋይሕ ወመማቅርሐት ሽቁል እተ ክምሰልሁመ ልጃን ደገጊት ገብአ። እተ ሕርያን ሐምስ አዋልድ አንሳት ለብእቶም 28 መስኡሊን እዳራት ደዋይሕ፣ መማቅርሐት ሽቁል ወ123 ልጃን ደገጊት ተሐረው። ቀደም ለሕርያን ለገብአት ፋዝዖት ወመሓደራት ዲብ ፈዛዐት ሸዐብ ወፈሀምላ ወራት ዶር ዐቢ ክምሰል ዐለ እግሉመ ወኪል ኤሪና ሐበራ። ቅስም ዓዳት ወርያደት አቅሊም ግብለት ዲብ ምዴርያት እግል ለሻቁ 38 አንፋሩ፣ እዳረት ማልየት ወአግቡይ ጽብጠት ዐፍሽ ለከስስ ተእሂል ምን ዮም 8 እስክ 10 አፕሪል ዲብ መዲነት መንደፈራ ሰርገላ። ለተእሂል አግዳ ዲብ ጀምዕ እተይ ማል ርያደት እግል ልግበእ ዲቡ ለወጅብ መምሬሕ ለረከዘ ዲብ ገብእ፣ ምስል መምሬሕ ቀዋኒን ማልየት ለገይስ ጋራት ለከምክም ቱ። ወራታት ርያደት እብ መሻረከት ወተምዊል ምጅተማዕ ለገብእ መጃል ሰበት ቱ፣ ምን ሸዐብ ወመአሰሳት ለልትኬለል እተይ እብ ዋጅብ እግል ልትጀማዕ ወዲበ ወጅቡ መዓል እግል ልውዓል ክምሰል ለአትሐዜ ለሸርሐ መስኡል ፈሬዕ መፈወድየት ዓዳት ወርያደት አቅሊም ግብለት አሰይድ ሀይለማርያም ገብረመድህን፣ መጥመጦርላ ተእሂል ዲብ ኩሉ መጃላት ርያደት ዐቦት እግል ትሰጀል ገብእ ለሀለ ጅህድ፣ ዲብ አግቡይ ጽብጠት ወእዳረት ማልየት ወዲብ ሕፍዘት ዐፍሽ ርያደት አግቡይ ራቴዕ እግል ልትአከድ ለሰደ ክም ቱ ሐበራ። እት ካቲመ ናይላ ተእሂል፣ ሙዲር ዓም ቅስም ዓዳት ወርያደት አሰይድ አብርሃም ዮውሃንስ፣ ዲበ አቅሊም እግል ተምዊል ርያደት እንዴ ትበህላ ለልትጀማዕ ማል እበ ደረሰት ገበይ እግል ልግባእ ልትከደም ክምሰል ሀለ እንዴ ሐበራ፣ ለደርሰው ካስባሙ ለህለው አምር ዝያድ መስኡልየት ለለአረፍዕ ክምሰልቱ እንዴ ፈሀመው፣ ዲብ ፍዕል እግል ልሽቀው እቡ አትፋቀዳ። እት ምዴርየት ሀበሮ ሸቃለ ሕኩመት እብ ምራዶም ለአፍገረው ዝያድ 53 አልፍ ናቅፋ፣ ዲብ ዮም 10 አብሪል እግል ውላድ ሹሀዳ ደረሰ ተሀየባ። ሙዲር ለምዴርየት አሰይድ ፍትዊ ገብረመስቀል ዲብ አስመዐ ከሊመት፣ አተላላይ ናይለ እብ ሸዐብ ወጅሃት ሕኩመት እግል ውላድ ሹሀዳ ወግድዓም ለትገብእ ሰዳይት ክምሰልቱ አብርሃ። መስኡል ውሕደት ከደማት እጅትማዕየት ሻብ መሐመድ ስዒድ መሕሙድ እብ ጀህቱ፣ እግል ውላድ ሹሀዳ ለትገብእ ሰዳይት መባደረት ዲብ ተዐቤ ትመጽእ ክምሰል ጸንሐት እንዴ ሸርሐ፣ ክል ሙደርስ እግል ኦሮት ደረሳይ እንዴ ታብዐ ናይ ሰዳይት በርናምጅ እንዴ አፍገረ ከድም ክምሰል ሀላመ ዋድሐ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲባ ምዴርየት ሻብ ሙሳ ዐብደርሕማን ህዬ፣ ረዓዮት ዓይላት ሹሀዳ ክፋል አማነቶም ሰበቱ ክል መዋጥን እግል ልሻርክ ዲቡ ክምሰል ወጅብ አፍሀማ። እት ምዴርየት ድባርዋ እዳረት ደዋይሕ ምስላም ዲብ ዮም 13 አብሪል ሐቆ አድህር ለአሳደፈት ብቆት ነድባዕ ዲብ ቀትር ወዕጨይ መደረት አጅሬት። ለዲብ እምባ መካናት ዲባ ህሌት ሕዝዐት ለአሳደፈት ብቆት እብ ውልዋል እንዴ ተሌት ዲብ ሐድ 10 ሄክታር ክምሰል ልዔት ለሐበራ መስኡል እዳረት ደዋይሕ ምስላም አሰይድ ክዳነ በርሄ፣ ሸዐብ ወውሕዳት መቅስነት እሳት ለአርአው መትሰባል ዲብ ሐን መራቀበት ክምሰል አተ እቡ ሸርሐ። ሰበብ ለብቆት ዲብ ተሐቂቅ ምነ ሀላ ምነ እንዴ ኢትቀስን ለትለከፈት ሰረት ዲብ ጨበል እሳት አውመ ህዬ ስጃረት እግል ልግበእ ክምሰል ቀድር ወግም ሀላ። ዲብ አካን ለሐድረ ቃእድ መርከዝ ፖሊስ ምዴርየት ድባርዋ ካፕቴን በራኪ ተክለማርያም እብ ጀህቱ፣ ዲብ እለ ሰነት እብ ሀመሌ ወምን መስኡልየት በረ ላቱ መዋዲት ዲብ ደብር ገዳም ቅድስት ማርያም ወእምባ መኮንናት ሰለስ ዶል ክእነ ለአትመስል ብቆት ክምሰል ሳደፈት እንዴ ሐበራ፣ ሰበበ እግል ልትአመር ተሐቂቅ ልተላሌ ክምሰል ሀለ ሐበራ። እት ደንጎባ ካፕቴን በራኪ እግል መራቀበት ለነድ ስካን እብ ዓመት ሸባብ ህዬ ፍንቲት ለነስአዋ ምስዳር ሻፍገት ሐመዳ። ከሓይሳም ወሓይሳት መተንስየትና አስክ እለ ለታብዐኩም አክባር ቀበት ዐድ ቱ ለዐላ። ሐቆለ መትዐደይት ህዬ ዲብ አክባር ካርጅ እግል ንትዐዴ ቱ። ፈረንሳ ወአልጀዛይር እግል ትስኔ ትስእ ለዐለት ዕላቀተን ዲፕሎማስየት ዲብ ትትኬለም እግል ትምጸእ ክምሰል ቀድር ልትሀደግ ሀላ። እሊ ለአሸርሐ ሕኩመት አልጀዛይር 12 ነፈር ሰፋረት ፈረንሳ ዲብ ቀበት 84 ሳዐት ምን ዐደ እግል ልፍገሮ አማውር ሐቆለ ሓለፈት ቱ። ለሕኩመት ለአማውር ለሓለፈት ፈረንሳ እብ ሸክወት ዐዚግ ሰለስ መዋጥኒና ክምሰል አስረት እንዴ ሸኬት ቱ። መዋጥኒና አስክ እለ ኢተዐተቀው ምን ገብእ፣ ለናይ ድግነ ምስዳር ክምሰል ኢተአዝምነ ለሸርሐት ሕኩመት አልጀዛይር፣ ፈረንሳ ኢመፋሀመት ዲፕሎማስየት ለትኬልም ምስዳር ክምሰል ነስአት አትዐገበታ። ሕኩመት ፈረንሳ እብ ጀህታ አልጀዛይር ሑልፍቱ ለህሌት አማውር ዲብ ፍዕል ሐቆመ ወዐለ ምስሉ ለትገይስ ምስዳር ክምሰል ነስእ ሕዝርት ህሌት። ርኢስ ጀምሁርየት ቻይና ሺ ጂንፒንግ ዲብ ቬትናም ናይ ክል አምዕል ዝያረት ሽቁል እግል ሊዴ ዮም 14 አፕሪል መዲነት ሃኖይ አታ። እትለ ዝያረት ቻይና ወቬትናም ዲብ ጠውሮት እቅትሳድ ወብዕድ መጃላት ለረከዘ እትፋቅያት እግል ልፈርመ መስኢት ሀላ። እምበል እሊ ክልኤላ ደውለት ዲባ መናሰበት 75ይት ሰነት መትአሳስ ዕላቀት ዲፕሎማስየት ክምሰል ለዐይዳመ ትሸርሐ። ጀምሁርየት ቻይና ወቬትናም ዲብ ሰነት 2024 ሐድ 200 ቢልዮን ዶላር ለትትዋገም መትባዳል ተጃረት ክምሰል ወደያ ተቃሪር ለአፍህም። እሊ ክእነ ዲብ እንቱ፣ ርኢስ ሺ ጂንፒንግ ዝያረቱ ዲብ ማሌዥያ ወካምቦድያ እንደ አተላለ፣ ዲብ ጠውሮት ዕላቀት ለአረከዘ ህድግ ወእትፋቅያት እግል ሊዴ መስኢት ገብእ። ሕኩመት እስፓንያ እብ ሰበብ ብቆት ወሓይዝ ዲብ ጀዛይር ከናሪ ወድዋሩ እዋን ብጻዕ ዐለነት። ለሕኩመት እለ ምስዳር እለ ለነስአት እበ ብቆት ለጠቢዐት ዐስሮታት አንፋር ምክራዮም ሐቆ ትቀዌት ወአብያት ሐቆ ለደመራቱ። ዲብ ብንየት ተሕትያትመ ደማር ክብድት ክምሰል ጀሬት ለሐበረት ሕኩመት ለዐድ፣ ቅብለት ወግብለት ክፋላት ለዐድ መደት ሰለስ አምዕል ለአጸኔሕ ተሐዚር ህዩብ ሀላ። እተ ባካት ዘልም ለህሌት ዝላም ዲባ መጽእ ሳምንመ እግል ተአተላሌ ክምሰል ቀድር ሐብሬ ሜትሮሎጂ ሰበት ህሌት፣ ለከሳር እግል ቲዚድ ክምሰል ቀድር ልሸራሕ። ከሓይሳም ወሓይሳት መተቅብለትና፣ አርእስ አክባር እንዴ አትመምና፣ አክባር ለሳዐት እግል ነአትምም ቱ። ዲብ ዐሰብ ገብእ ለአስመነ መሕበር ጎማት ወሰዓዳት ተማ። ዲብ ሰልዐ ዶር ምጅተማዕ እት ሕፍዘት ሔዋናት ወዕጩት እግል ልዕቤ ልእከት ቀደመት። ዲብ ምዴርየት ድባርወ ብቆት ድባዕ ዲብ ድዋር ከሳር አጅሬት። አልጀዛይር ወፈረንሰ ኢመፋህማት ዲፕሎማስየት ክምሰል ገብአ ዲበን ሸርሐ። ርኢስ ጀምሁርየት ቻይና ዲብ ቬትናም ዝያረት ሽቅል ወደ ሀላ። እስፓንያ መደረት ወሓይዝ ዲብ አዳም ወማል ከሳር ለአጀረ ክምሰል ሀላ ተሐበራ። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትለ ታምም ሀላ። ምስለ ተሌ በራምጅና ወቅት በኪት ልትምኔ።